ကျောင်းပြရတာပြည်ပြန်လိုက်လို့ရတဲ့ဆိုလို့ရှိရင်ဘယ်လိုမျိုးတက်လို့ရရတဲ့ဒီလိုဆိုတော့ချက်ချင်းလို့ရရတယ်မကြီးပါလို့ရရတဲ့ဆိုတော့ဘာမှတခုမရှိကြတာအရှင်ရှာတယ်တခုကပြည်ပြန်လို့ပေါ်လာကြတဲ့သူ့ရရတဲ့ဟောလေးကသင်္ခါရလို့မှတ်ပါဘုရားဒါကတော့ခန္ဓာရင်းမှာပေါ်တဲ့ဝေဒနာခန္ဓာဖြစ်နေတော့ကြောင့်ခန္ဓာကဒုက္ခသစ္စာ ဒီကဒုက္ခသစ္စာရာရာလေးကဒုက္ခသစ္စာဆိုတော့သင်္ခါရဒုက္ခဆိုတော့မောင်နှင်ပေါင်းပြီပေါင်းပြီသင်္ခါရဆိုတာသူမပြည့်စုံတဲ့ဥပါရှင်ပေါ်ပါဘုရားအပြည့်စုံလို့ပေါ်လာကြတဲ့သူ့ပါဆိုကြတယ်သင်္ခါရသင်္ခါရဒုက္ခညဟောသင်္ခါရဒုက္ခဆိုတာသင်္ခါရဆိုတော့ဒုက္ခပြည့်စုံလို့ပေါ်ရရမှုကလေး ไกลไหลลึกาเสียแล้วขันธ์ขันธ์ก็แล้วทุกข์ทิฏฐิอะเนี่ยสังขารทุกข์ทิฏฐิน้อมไปได้ป่ะเนาะบารุษะแล้วสิริมะลูกก็แล้วมาก็เลยขอจังโอ้ยสังขารทุกข์นี่บาเลยเออสารุโลกน่ะปุริสาริกะตมริสิมาก็ได้ก็มาลาบาเลย ဒီလိုလုပ်ကြပါဘူးဒီတက္ကံရဲ့ရှင်းအောင်ပြောနေတယ်လို့ဥပဒေသင်္ကေတမှတ်ပါဘူးအဲ့ဒါတရားပါလေမပါဘူးလေအရိစ္ဆာမှာရှင်းလို့ပဲရေးကြည့်နေတော့ဥပဒေတရားကဘုရားကိုပေါ်လို့အသေးချမ်းမှာဒီခါလို့ဆိုအချမ်းရံတရားကြီးပဲမှတ်ပါဘူးသင်္ကာရဒုက္ခဆိုလို့ကမှန်မှန်တိုင်းနေတဲ့ကိစ္စကိုပေါ်လာတဲ့ဆိုတရားမရှိဘဲနဲ့ပေါ်ပါဘူးဒါကြောင့်လည်း သူရတဲ့တိုင်းနဲ့တကယ်ကခန္ဓာဘုံဟုတ်တာကွာသိကြတဲ့ဝိညာဉ်နဲ့ခန္ဓာဘုံဟုတ်တယ်သူကတိုင်းရအာယုံမှာပေါ်လာတော့ကြောင့်သူသင်္ခါရလို့ကမဆုံးနိုင်ဘူးတိုင်းရအာယုံမှာပြည့်စုံလိုက်ပေါ်လာအမှန်တော့မင်းစားလာတယ်သူမှမှာမျှော်လေးဦးကြောင်းကြောင့်စားလုံးမသိကြလောဘဆိုပြီးမပေါ်ဘူးဒါပေမဲ့သူဘာတရားလေးခေါ်မှာဒီဖြစ်သေးလဲသင်္ခါရလို့ပြော ဒီလိုကခန္ဓာပြည့်နေတဲ့ကြောင့်ခန္ဓာဆိုလို့ရှိရင်အဘိဓါပေါ်ရတယ်။ဒါပြင်ဒီကောင်းနေတဲ့စိတ်ကလေးကိုနှစ်ခုပေါင်းလိုက်တော့သင်္ခါရဒုက္ခသစ္စာလို့ခေါ်ခြင်းဆိုသင်္ခါရဒုက္ခလို့ဒုရုပ်ဉာဏ်သုံးခေါ်ပါဘူး။ဒါကြီးတယ်။ဒါကြီးကိုသင်လို့သင်ကြတယ်နော်။ဒါကြီးကိုသင်လို့သင်ပြီးကြတယ်။အော်သင်္ခါရဒုက္ခဒါပြင်ခန္ဓာလည်းပေါ်လေသမျှဘဝကိုပေါ်လို့ကမှတ်လိုက်သင်္ခါ
جيلو مالك يا جماعة أي دوكا هو نيرو يا دنيا نمرا داري يا داري تاني نسيجي بولا داري إن داري بالي بالي نمرو نيرو ألو كم ترى طويل يا بو ألو كم يا بو سينا تاني كم ترى ما سينا ده كارا بس بوكا لو طويل يا بو أي دوكا نيرو دوكا هو كده طويل نقوله ما تيجي غورو نمرو دوكا بولا يا ما نكا อวิญญาณเนี่ยไม่ได้เอริสมาธิที่นี้ไม่พอมันไม่ได้เนี่ยไม่พอมันลูกที่นี้เนี่ยไม่ได้แล้วก็เนี่ยพอมันลูกที่นี้เนี่ยไม่ได้แล้วที่นี้เนี่ยไม่ได้แล้วก็เนี่ยพอมันลูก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 ที่นี้เนี่ยไม
ولكن يجب ان يكون هناك اشياء اخرى
يا لا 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 ແນ່ເອີ້ອັນນັ້ນສະເລຊິແນ່ເພິ່ນອັນນັ້ນມີໄກຍັງເນາະຊິບາດີມາແມ່ນແມ່ນຊິເລຍັງແນ່ຊິບາດີເລີຍເພິ່ນຈະຈະມາບາດີຍັງສະຫຼັບຊິເດແນ່ຍັງເດດີອັນນັ້ນມັນຍັງເດລູຊິວ່າຊິນາເມືອເລີຍຊິແນ່ຕັ້ງແຕ່ອັນນີ້ອັນຍັງວ່າມັນມາເລີຍ ตังเหยาเสร็จเนี่ยก็ตังเหยาชื่อว่าไม่ทุกข์ใจอยากอยู่แยกแต่อเมนตังเหยาชื่อว่าไม่ทุกข์ใจอยากอยู่แยกแต่อเมนสรุปดีเนี่ยมึงก็ว่าตัวนี้ไปไหนลูกตังเหยาทุกข์ตัวเลยอยู่มาอิจฉาทุกข์ตัวเลยอยู่นะเออนี่ ဥပဒနာအမြင်ဆိုတာဟုတ်ပါ၏။ဓမ္မရိတိသူရိတ္တမရိတိအမြင်ဆိုတာဟုတ်ပါ၏။ဥပဒနာမြင်ကညာအမြင်ဆိုတာဟုတ်ပါ၏လို့ပဲသုံးချက်သုံးချက်။ဓမ္မရတ္တကတော့ပြောင်းနေတာသူကမယ်ရှိရင်းမြင်စင်ဟုတ်ပါ။ဟုတ်ကြလေ။ဒေါရဝင်ရဲ့ဒေါရမရိဥပဒနာအမြင်စင်ဟုတ်ပါ။ဟုတ်နေနော်။ဟုတ်နေ။ ဥပဒနာအမြင်ဆိုင်ရောဟုတ်နေနော်။ကောင်းပြီ။ပြိဿလုံးကပြတ်တဲ့အမြင်ဆိုင်ရော။ဟုတ်ပါဘူး။ကောင်းပြီ။အမှန်တန်ဒီအမြင်တွေကလည်းသတိရှိရင်ဆိုတာပုဂ္ဂံရဲ့အမြင်ဆိုတာတရားတော်လုံးကပဲသုံးချက်ချင်းချက်ပါ။ဘယ်ကံကံနဲ့ကြည့်။ဒီအမြင်ရှိတဲ့ပုဂ္ဂိုလ်ဘောဓာနဲ့လိုက်ဖြစ်တာလား။ဒီမှာပါတဲ့ပုဂ္ဂိုလ်။ဟုတ်ပါဘူး။ဒါက ဆံရံနဲ့ရှင်းနေကြတဲ့ပုဂ္ဂိုလ်ရှင်းလို့ရှင်းတယ်ဒီဉာဏ်သူကတော့မှမြင်ဘူးပါလိမ့်မလို့ဆိုပြီးကြတာလားဒီဉာဏ်ကိုမြတ်စွာဘုရားကအဲဒီကဆက်ကူနေသေတ္တရိယဘိညာဉ်နဲ့တခါရဲကိုယ့်ရဲ့ဆံသူကတော့မှမြင်ဘူးလေဆိုတော့မှအဲ့ဒီအဉဏ်လေးကိုရှိတဲ့ပုဂ္ဂိုလ်ရှိကြတာမြင်မှန်ပြေး နမောတေဝေဒုရောဘဂဝေနမောတေဝေဒုရောရှင်ရရှင်ဒီမြာဘုရားနဲ့ဘုရားကိုမချွတ်မနေရတဲ့အမြင်ဟောကိုလည်းကြွနိုင်တဲ့အမြင်ရှင်ရဒီမြင်လေးဘုရားမချွတ်မနေနိုင်ဘူးဒီမြင်ရှိတဲ့ပုဂ္ဂိုလ်သဘောပါအဲကိုယ်ကိုယ်လေးစစ်တောင်းဝင်နိုင်ဆိုင်ကိုရှင်ရ သတိကြရကပြပါမယ်တဲ့ခင်ဗျားတို့ဒါသာလေးတကားသာလေးတကားသာဆိုတာရှင်းလင်းပြီပါပဲတဲ့သုံးရမှာလုံးရှိတယ်အဲ့ဒါတော်ရင်ကြက်တာမရဘူးဒါသာလေးသုံးလက်နှလုံးဘုရားဗြဟ္မဏ်ထိုင်ဘုရားဗြဟ္မဏ်ထိုင်တယ်တဲ့ဘုရားရေ ဘုရားကံကရမကြီးကသူ့ဘောရမန်လူဖြစ်ပါတော့ကာနာဘုံဘုံနေလို့အလကားပါဘုရားမျက်နှာကသာနာကြည့်တော့မှမဟုတ်ပါဘူးဆွဲရတယ်နဲ့ပေါ့မှမဟုတ်ပါဘူးသွားတော့ဒါကဘုမှိုင်းလို့ငိုးနေတဲ့ကာနာဘုံနဲ့ပြွေသူ့ညံကလည်းမဆိုးသွင်းနိုင်တော့ဘုရားအခုဩဇာအာဏာကိုကြောက်ပြီးဒီကရာသူ့စိတ်ထဲမှာအမှန်ဆုံးနေတဲ့စိတ်ချင်းဆက်လို့ဘုရားကကြည့်လိုက်ဒီနေနေပါရဲ့လားကြည့်လိုက် ဒီရက်ကကြတာဟိုးဟိုအများကြီးသံဃာကသံဃာမှာဆင်ရှိပြီးသူရှင်ရှင်ဖြစ်ခြင်းတာကတော့ပုပ်ဖြူလေးနဲ့မောင်နဲ့မျက်နှာတုပ်လိုက်တဲ့အခါကျတော့အမျိုးဖြူလေးကရှင်းနေစီသွားတဲ့အခါကျတော့မျိုးမဲအောင်ပြီးတော့မလာဘူး။ဟောဒါဖြင့်ဒီဖြူလေးကလည်းအဖြူလေးကလည်းအများကြီးမဟုတ်ဘူး။ဖြူလေးကလည်းအဖြူပြက်အဖြူပြက်သွားတာပဲလို့ဆိုတော့တစ်ချက်ချက်ချက်မှု ကျန်တယ်။အဲ့တော့ငါကဘာတကံနေရာလဲဆိုတော့ဒီချက်ချင်းမှု
ဒီလိုကညူမဲလေးဖြစ်သွားတယ်ဒါမင်းလည်းလူပဲဆိုတာလေသင်္ခါရတခါလေးသိနေတယ်အဲ့ဒီကြရမှာအဲ့ဒီလုံးကပြေးပြီးကြတာဩသူ့ကိုယ်ကလည်းထက်ခိုင်းနေဘူးသူကလည်းညာလည်းကြာလုံးလို့ဘယ်ကလည်းသိရမသိဘူးဖြစ်ရမသိတော့ဘာပြေးမှမသိဒီစားရက်ကြခိုင်းနေတော့ဘယ်ကင်ကုန်မကြီးကကွာမင်းကြာနာလေ นมันอยู่แล้วมันก็ไม่กลัวตัวใครงามเสียอยู่เดียวเลยเปาะตัวนี้ก็ล่ะเค้าก็ทุกข์อยู่ตัวนั้นท่านเรียนดีกว่าล่ะอย่าเลยนั่นน่ะไต่หนีตัวไต่หนีแล้วเออที่ไปหลอกเลยหลุดออกเปียเนาะจะเข้าเลยหลุดออกตัวนี้ปุ๊บดีขึ้นไต่หนีแล้วนึกว่าเทนอยู่อะไรอ่ะดีเจ๊ดๆนึกว่าเทนอยู่อะไรก็ไม่กลัวเสียตา มันไม่ได้ได้เลยเนี่ยครับเอ้ยเนี่ยไอ้อย่างนี้ดูออดิไอ้อย่างนี้ที่ได้ดูว่าขันธ์อะไรมาแล้วเบลยังไม่รู้ดูผิดดูเข้าใจได้ทีละทีเลยสังขารทุกข์ตัวนี้เอ้ยเห็นจังมาดูแต่ว่าขันธ์อะไรกันนะเนี่ยนะครับเอ้ยเนี่ยดูรูปตัวมาดูว่าแล้วพอยังครับดีสังขารทุกข์ตะไคร้มันไม่รู้ตัวตัวจะ ရန်ငန်နမှာမပေါ်လာဘူးသိညာလားဩဒါဖြင့်ဒီလိုသင်္ကာရဒုက္ခမမြင်သေးလို့ဖြစ်ရင်လူရှိသေးဘူးမနာဘူးပါပါဘာဝနာသံတရားလည်းညာနဲ့မြတ်ဘူးပါပါမဆွဲလိုက်ဘူးလားအဲဒါကြောင့်ဒီလိုပြောနေပါတယ်ဆိုတာကိုလည်းသင်္ကာရတော့မှတ်ချက်ပါပါအနာရတဲ့ဒီခါရဒုက္ခတစ်ချက်ကိုမမြင်ဘူးတဲ့ပုဂ္ဂိုလ်ဘုရားနဲ့တွေ့တယ်မတွေ့ရဲလို့ဘုရားမှာပါပါ ကျောင်းကမှာပါအမှန်ပါဘုရားကျောင်းမှာဘုရားကဘာမှသူနှုတ်ချက်မလဲမဟုတ်ဘူးတရားဥပဒေကိုလည်းမလဲမောင်းနေတယ်ဒီလိုရှိဘူးတဲ့ဘာကြောင့်မင်းဆိုတာသူကဥပ္ပနေပြရဆိုတဲ့အာဇီတော်သင်္ခါရဒုက္ခမြင်နေစိတ်ချမရှိဘူးမရှိတော့ဘုရားကြတော့ဘွာလည်းမတော်ဘူးသူကလည်းညာလည်းဟောဘုရားပြည့်တဲ့ဘုရားရှင်ယူမတတ်နိုင်တယ်မင်းကဘုရားရအောင်သူသုံးလို့မလာဘူးတော်ကြ ဘုရားကဗျာဉာဏ်နဲ့တွေ့ရတာတောင်းမှဒီမှာပါတဲ့ပုဂ္ဂိုလ်ဘုရားကြောင်းကြောင်းပါမှန်နေဘုရားကဘုရားနဲ့ဉာဏ်နဲ့ဒီမှာပါရင်ဟုတ်ပါဘူးအဲ့တော့အခုဘုန်းကြီးရောက်လာတာဒီနေရာတော့မှဉာဏ်နဲ့မလုပ်ကြပါလုပ်တဲ့ပုဂ္ဂိုလ်လည်းလုပ်နေကြတဲ့ပုဂ္ဂိုလ်မင်းနဲ့ကြပါပြီမလုပ်သေးတဲ့ပုဂ္ဂိုလ်လည်းဒီဉာဏ်တော့ရအောင်လို့ဘာဒီဉာဏ်မဲရတော့မယ်အမြင်ဟေး ဘုရားဆွနိုင်တဲ့အမြင်ဟေးဘုရားနဲ့ကိုယ်လည်းပေါ့လေအပေါ်ကိုဆက်ပြေးကြမယ်ဆိုလို့ရှိရင်လေဒီဘဝကမင်းကဘုရားရမယ်အမြင်ဟေးလို့ဒီကကြီးသိချမ်းမှပြအားတော့မလျှော့ကြနဲ့